ສະຫວັດດີຄັບຜົມ ສະບາຍດີທຸກຄົນ. ໂອ້ໂຫ ທຸກຄົນ ໂທເວ ໂທເວ ທຸ່ງກາງທຸ່ງ ທຸກຄົນ ທາງໄປນາຂອງປະເທດໄທອີກແລ້ວພີ່ນ້ອງ. ປາດໂທ້ ເບິ່ງ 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 ພີ່ນ້ອງ ວ້າວ ພິລຶກອີ່ຫຼີ ງາມອີ່ຫຼີ ພິລຶກ ງາມຂະໜາດ. ປາດໂທ້ ທາງເທິງເພິ່ນນີ້ກໍຊິມີແຜງໂຊລາເຊວພີ່ນ້ອງ ໄຟໂຊລາເຊວ. ປາດໂທ້ ຈະເບິ່ງດູ ຕົງເປະ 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 ນຽນກຣິບທຸກຄົນເອີຍ. ເບິ່ງນະ ນຽນກຣິບເພິ່ນເຮັດ. ປາດໂທ້ ງາມເດ້ພີ່ນ້ອງ ຊື່ເກເດ້ພີ່ນ້ອງເອີຍ. ປາດ ຈະເອີ້ນວ່າທາງຫຍັງ ຈະເບິ່ງດູ ຕາມນີ້ມີແຕ່ທາງໄປນາ ມີແຕ່ໄຮ່ມີແຕ່ນາພີ່ນ້ອງ ມີແຕ່ໄຮ່ມີແຕ່ນາ. ໂອ້ຍ ສວຍງາມເດ້ພີ່ນ້ອງ. ເບິ່ງ ເບິ່ງ ມື້ນີ້ບ່າວແຈັບບໍ່ໄດ້ມາຜູ້ດຽວນະ ຢາກໃຫ້ບ່າວພຸດຊ່ອຍຢືນຢັນນຳວ່າທາງໄປນາແທ້ບໍ່? ທາງໄປນາພີ່ນ້ອງຄັບ. ໂອ້ ທາງໄປນາຊື່ເກເດ້ຄັກເລີຍນີ້ ເໝືອນໂທເວເລີຍນີ້ຄັບ. ໂທເວທຸ່ງນາໃຊ່ໄໝ? ໂທເວທຸ່ງນາ ໂອ້ ລຳລູກກາຄອງ 8 ຄັບຜົມ. ສວຍງາມເລີຍນະນີ້ຄັບ ສຸດຍອດເລີຍຄັບ. ມີແຕ່ທຸ່ງນາ ມີທຸ່ງນາ ເຂົ້າກໍສວຍງາມ ຖະໜົນກໍສວຍງາມ. ຈະເບິ່ງດູຫັ້ນນະ ໂອ້ ຈະເບິ່ງດູຫັ້ນນະ ຫຼົງເກເດຢູ່ຄັບ. ອັນນີ້ສຸດຍອດເລີຍ ປະເທດໄທໃດ ປະເທດໄທຄັບຜົມ ໄທໃດ ບໍ່ໄດ້ຕົວະ ມາເບິ່ງເລີຍຄັບ. ທາງສວຍງາມດີຄັບ ພຸ້ນເນາະ ຍາວເປັນ 3 ກິໂລ 4 ກິໂລຫຼືເປົ່າ. ໂອ້ ສວຍງາມເຫຼືອເກີນ ສຸດສາຍຕາເລີຍຄັບ ສຸດລູກຫູລູກຕາ ສວຍງາມເຫຼືອເກີນ. ໂທເວທຸ່ງນາ ເອົາ ພຸດບອກວ່ານີ້ຄືໂທເວ ໂທເວ ໂທເວທຸ່ງນາ. ຄືດ້ວຍຄວາມຕົງນີ້ ສາມາດໃຊ້ຄວາມເລັວໄດ້ເທົ່າໃດກໍໄດ້ນະ ຈິງໆ ອະໄລວະ ທີ່ F35 ລົງໄດ້ເລີຍນີ້ ມັນຕົງເລີຍ ລົງໄດ້ເລີຍ. F35A ລົງໄດ້ ແລ້ວກໍກິບເພັນລົງໄດ້ ທີ່ສຳຄັນນະທຸກຄົນ ເພາະວ່າທາງຕົງນີ້ພວງມາໄລບໍ່ຕ້ອງຈັບກໍໄດ້ ແຕ່ພູດເຖິງ ອັນນີ້ພູດເຖິງວ່າເປັນການສົມມຸດເສີຍໆນະ ແຕ່ຄວາມເປັນຈິງກໍຕ້ອງຈັບແຫຼະເນາະ ຂັບລົດພວງມາໄລມັນຕ້ອງຈັບ ແບບຕົງສຸດດິ່ງ. ໄປທຸກຄົນ ດຽວບ່າວແຈັບຈະພາທຸກຄົນໄປເບິ່ງກ່ອນ ໄປເບິ່ງເລີຍຄັບ ຍ່າງເບິ່ງນະ ໄປ ໄປ ໄປທຸກຄົນ ໄປ. ນີ້ຄືປະເທດໄທພີ່ນ້ອງເອີຍ. ໂອ້ໂຫ ພິລຶກ ພິລຶກທຸກຄົນ ປາດໂທ້ ເບິ່ງແດ່ທຸກຄົນ ແຜງໂຊລາເຊວລຽງກັນໃສ່ຫຼາຍຢູ່ ງາມເດ້ພີ່ນ້ອງເອີຍ ງາມເດ້. ໂອ້ ອັນນັ້ນ ພິລຶກວ່າສວຍງາມເນາະພີ່ນ້ອງເນາະ ສວຍງາມຂະໜາດ ເພິ່ນເຮັດໃໝ່ເດ້ພີ່ນ້ອງເດ້ ຕັດຕົງແບບດິ່ງໄປເລີຍ. ໂອ້ ຮອດໃສເດ້ພີ່ນ້ອງເດ້ ດຽວຈະຍ່າງໄປເບິ່ງເນາະ ຮອດໃສເສັ້ນທາງເສັ້ນນີ້. ໂອ້ໂຫ ນີ້ຄືຄວາມໃສ່ໃຈເນາະ ຂອງໜ່ວຍງານຜູ້ກ່ຽວຂ້ອງ ຜູ້ຮັບຜິດຊອບເນາະທຸກຄົນເນາະ. ນີ້ແຫຼະ ທາງຕັດຜ່ານທຸ່ງນາເນາະທຸກຄົນເນາະ. ແນ່ນອນເນາະທຸກຄົນເນາະ ຖະໜົນກະໃຊ້ໃນການສັນຈອນ ໃຊ້ໃນການສັນຈອນເພື່ອຄວາມສະດວກສະບາຍຂອງພໍ່ແມ່ພີ່ນ້ອງປະຊາຊົນຄົນໄທນັ້ນເອງທຸກຄົນເນາະ. ນີ້ຄວາມໃສ່ໃຈຂອງໜ່ວຍງານຂອງເພິ່ນ ຜູ້ທີ່ມີຄວາມຮັບຜິດຊອບເນາະທຸກຄົນເນາະ ຕໍ່ງົບປະມານ ຕໍ່ໜ້າທີ່ຂອງເພິ່ນ. ນອກເສຍຈາກການໃຊ້ໃນການສັນຈອນປົກກະຕິທົ່ວໄປແລ້ວ ເພິ່ນຍັງໃຊ້ໃນການມາຂົນຜົນຜະລິດພືດຜົນທາງດ້ານການກະເສດເນາະທຸກຄົນເນາະ ເປັນຄວາມສະດວກສະບາຍ. ນີ້ ບໍ່ຕ້ອງຢ້ານຕິດລົມ ບໍ່ຕ້ອງຢ້ານມີຝຸ່ນມີໂຄນເໝືອນເພື່ອນບ້ານເນາະທຸກຄົນເນາະ. ຖືວ່າໃນຄວາມຈະເລີນຂອງເພິ່ນນີ້ ໃນຄວາມໃສ່ໃຈຂອງເພິ່ນນີ້ ໂອ້ໂຫ ສຸດຍອດເນາະ. ພາສີທີ່ໄມ່ມີວັນສູນເປົ່າທຸກຄົນ ພາສີທີ່ໄມ່ມີວັນສູນເປົ່າເນາະທຸກຄົນເນາະ. ເສຍພາສີໄປ ໄດ້ຄວາມຈະເລີນສີວິໄລກັບມາເນາະ ເສຍພາສີໄປ ໄດ້ຄວາມສະດວກສະບາຍກັບມາເນາະ ເປັນການທຳໜ້າທີ່ຂອງປະຊາຊົນຄົນໄທ ແລະກະໄດ້ເປັນການຮ່ວມກັນສ້າງສາພັດທະນາປະເທດຊາດເນາະ ຄືພາສີຂອງຄົນໄທ ແລະກະໄດ້ນຳໃຊ້ໃນສິ່ງເຫຼົ່ານີ້ເນາະທຸກຄົນເນາະ ໃນຖະໜົນຫົນທາງຕ່າງໆ ຄວາມສະດວກສະບາຍແບບນີ້ເນາະທຸກຄົນເນາະ ແລະກະເປັນຄວາມສວຍງາມພ້ອມອີກນະທຸກຄົນເນາະ. ໂອ້ໂຫ ບ່າວແຈັບເຫັນແລ້ວກະສະອອນທຸກຄົນ ສະອອນເພິ່ນອີ່ຫຼີ ສະອອນອີ່ຫຼີອີ່ຫຼໍພີ່ນ້ອງເອີຍ. ເນີ້ຍ ເປັນຕາສະອອນ ເປັນຕາອອນຊອນເນາະຫັ້ນນະ ວ່າແມ່ນຣັນເວສະໜາມບິນພຸ້ນແຫຼະ ຕົງດິ່ງເນາະ. ຕົງນີ້ແນ່ນອນ ກິບເພັນນີ້ລົງໄດ້ລ້ານເປີເຊັນເນາະ ເພາະວ່າຖະໜົນທີ່ເພິ່ນໃຊ້ ເພິ່ນບອກວ່າຕ້ອງໃຊ້ຄວາມຕົງປະມານສັກ 800 ເມັດ. ອັນນີ້ເກີນແນ່ນອນທຸກຄົນ ຄວາມຕົງຕົງນີ້ເກີນແນ່ນອນ ບໍ່ຈັກຢູ່ໜ້າຈະ 2 ກິໂລເນາະນະ. ແລ້ວກໍແປງນາເພິ່ນນີ້ ແປງນາເພິ່ນນີ້ ແປງໜຶ່ງນີ້ບໍ່ຮູ້ວ່າເປັນກິໂລເລີຍນະ ແປງນາເພິ່ນເນາະ. ໂອ້ ເບິ່ງນີ້ຮະ ໂອ້ ທາງບົນນັ້ນກໍເປັນເສົາໄຟຟ້າ. ນີ້ ໂອ້ ລົດກໍແລ່ນໄດ້ຊິວແລ້ວທຸກຄົນເນາະ ເພາະວ່າມັນສວຍງາມອີ່ຫຼີ ກວ້າງໃຫຍ່ແບບນຽນຫູນຽນຕາຂະໜາດທຸກຄົນ. ໂອ້ ເພິ່ນເປີດໃຊ້ແລ້ວນະທຸກຄົນເນາະ ເພິ່ນເປີດໃຊ້ແລ້ວ ເພິ່ນເພິ່ງຈະເປີດໃຊ້ນະ. ນີ້ ນີ້ ເສົາໄຟຄວາມແຮງສູງນີ້ໃຫຍ່ເນາະທຸກຄົນເນາະ. ອັນນີ້ບໍ່ໄດ້ແມ່ນມາຈາກລາວເດ້ພີ່ນ້ອງເດ້ ໄຟຟ້ານີ້ຂອງປະເທດໄທເພິ່ນຜະລິດເອງໄດ໋ ບໍ່ເຂົ້າໃຈຜິດໄດ໋. ຄົນລາວມາເຫັນ ວ້າວ ໄຟຟ້າມາຈາກລາວບໍ່ ຊິວ່ານັ້ນເນາະ. ອາຍເພິ່ນໄດ໋ພີ່ນ້ອງ ຢ່າໄປເມັນກັນນັ້ນໄດ໋. ອັນນີ້ຄື ໂຕນີ້ເພິ່ນບໍ່ໄດ້ໃຊ້ໄຟຟ້າ ໄອ້ທີ່ໄຟຟ້າຫຼວງທົ່ວໄປເນາະ ອັນນີ້ເປັນແສງຈາກໂຊລາເຊວ ຈາກແສງແດດວ່າຊັ້ນໄປທຸກຄົນເນາະ. ຍາມກາງຄືນກໍຊິສະຫວ່າງໄສວແນ່ນອນເລີຍນີ້. ໄຟຟ້າພະລັງງານສະອາດທຸກຄົນເນາະ ຈາກແສງອາທິດ ຈາກພະລັງງານລົມ ມີໝົດເລີຍປະເທດໄທນີ້. ໂອ້ຍ ພີ່ນ້ອງ ພິລຶກ ໂອ້ຍ ວ່າຈະເຫັນແລ້ວມັນ ໃຜຊິອົດສະອອນໄດ້ພີ່ນ້ອງ ງາມຕັ້ງແບບສຸດຍອດອີ່ຫຼີເນາະ. ຖືວ່າສິ່ງທີ່ເຫັນນີ້ ທຸກຄົນໄດ້ເຫັນໃນຕອນນີ້ກໍຄື ເປັນການພັດທະນາຊາດ ພັດທະນາບ້ານເມືອງຂອງເພິ່ນເນາະ ດ້ວຍງົບປະມານພາສີຂອງປະຊາຊົນທີ່ຊ່ອຍກັນເຮັດ ຊ່ອຍກັນຫາເນາະ. ແນ່ນອນແຫຼະ ປະຊາຊົນເພິ່ນໄດ້ລາຍໄດ້ດີເນາະ ຄ້າຂາຍດີ ຜົນກຳໄລດີເນາະ ພາສີກໍຖ້ວມທົນແນ່ນອນພີ່ນ້ອງເນາະ ພາສີກໍຖ້ວມທົນແນ່ນອນ. ນີ້ຄືປະເທດໄທທຸກຄົນເນາະ. ແຕ່ຊ່ວງນີ້ເພິ່ນກຳລັງເຂົ້າເນາະ ເຂົ້າເພິ່ນກຳລັງແບບຫວ່ານ ຫວ່ານໃໝ່ນີ້ທຸກຄົນ. ຖ້າແບບວ່າຊ່ວງທີ່ເພິ່ນເຂົ້າແບບກຳລັງຂຽວນີ້ ໂອ້ ແຮງຊິງາມເດ້ນີ້ ທົ່ງນານີ້ແຮງຊິງາມເດ້ທຸກຄົນ. ໂອ້ຍ ນີ້ໆ ແຮງຊິງາມ ແຮງຊິສວຍງາມເລີຍທຸກຄົນເນາະ. ນີ້ແຫຼະ ໂອ້ໂທ້ ພີ່ນ້ອງເອີຍ. ຖືວ່າແຈັບເດີນມາໄດ້ເຄິ່ງທາງແລ້ວທຸກຄົນເນາະ ປະມານ 1 ກິໂລແຫຼະທຸກຄົນ ໜ້າຈະປະມານ 1 ກິໂລ. ປະມານ 1 ກິໂລທຸກຄົນເນາະ ຖືວ່າເດີນມາບໍ່ໄຫວທຸກຄົນ ໄກແຮງ ໄກອີ່ຫຼີ ເປັນທາງຕົງກໍຈິງເນາະທຸກຄົນເນາະ. ເບິ່ງຄືບໍ່ໄດ້ໄກປານໃດ ປະມານ 2 ກິໂລນີ້ ຍ່າງມາຈົນເມື່ອຍກໍຍັງບໍ່ໄຫວຢູ່ທຸກຄົນເນາະ ຖືວ່າໄກແຮງ. ເພາະທາງຕົງມັນເລີຍດູມັນໃກ້ ແຕ່ຈິງໆແລ້ວໄກແຮງ. ນີ້ແຫຼະຄັບທຸກຄົນ ປະເທດໄທ ບ່າວແຈັບນຳສະເໜີນີ້ກໍບໍ່ໄດ້ເພື່ອທີ່ຈະເປັນການໄປຕອກຢ້ຳຊ້ຳເຕີມ ຫຼືວ່າໄປປຽບທຽບອີ່ຫຍັງດອກທຸກຄົນ. ນຳສະເໜີຄວາມສວຍງາມ ຄວາມຈະເລີນສີວິໄລ ສິ່ງຕ່າງໆທີ່ບ່າວແຈັບໄດ້ພົບໄດ້ພໍ້ໄດ້ເຫັນໃນປະເທດໄທ ແລະກໍເອົາມານຳສະເໜີສູ່ພໍ່ແມ່ພີ່ນ້ອງໃຫ້ໄດ້ເຫັນໄດ້ຊົມນຳກັນເນາະທຸກຄົນເນາະ. ແນ່ນອນ ບ່າວແຈັບຢູ່ປະເທດໄທກໍນຳສະເໜີປະເທດໄທໃຫ້ທຸກຄົນໄດ້ເບິ່ງໄດ້ຊົມນຳກັນເນາະ. ຖະໜົນເສັ້ນນີ້ຢູ່ປະມານຊ່ວງຄອງແປດເນາະ ຈັງຫວັດປະທຸມທານີ ຄອງແປດ ອຳເພີລຳລູກກາ ປະທຸມທານີ ພີ່ນ້ອງເນາະ. ກະເພິ່ນໜ້າຈະສ້າງເສັດໃໝ່ໆ ຢູ່ຕົງນັ້ນຂ້າມ ຢູ່ຕົງນັ້ນກໍມີຖະໜົນອີກນະ ຈິງໆມີຖະໜົນຕັດຜ່ານຕົງນັ້ນນະ ແຕ່ເພິ່ນສ້າງເພີ່ມອີກຕົງນີ້ນະ ສ້າງເພີ່ມອີກຕົງນີ້ເນາະ ແລ້ວເຮັດງາມກວ່າເກົ່າອີກ ງາມກວ່າເກົ່າ ສະອາດງາມຕາຂະໜາດ. ໂອ້ຍ ດູນີ້ນະ ເປັນຈັ່ງໃດ ງາມບໍ່? ເປັນຈັ່ງໃດ ເປັນຈັ່ງໃດທຸກຄົນ? ໂອ້ຍນະ ສຸດຍອດຂະໜາດ ປ້າ ສຸດຍອດໄປເລີຍພີ່ນ້ອງ ສຸດຍອດເຫຼືອເກີນ. ທົ່ງນາເພິ່ນກໍສຸດລູກຫູລູກຕາພີ່ນ້ອງເອີຍ ທົ່ງນາສຸດລູກຫູລູກຕາ ຄວາມກວ້າງ ຄວາມໃຫຍ່ ຄວາມຍາວ ແປງນາເພິ່ນ ແນ່ນອນເພິ່ນໃຊ້ລົດເນາະໃນການທຳການກະເສດ ເພາະສະນັ້ນ ຍິ່ງຍາວ ຍິ່ງພຽງ ຍິ່ງລຽບເທົ່າໃດແຮ່ງດີເນາະນະ. ເພິ່ນໃຊ້ເວລາໃນການ ຈະເປັນຫວ່ານເຂົ້າບໍ ຕີດິນບໍ ກ່ຽວບໍ ຊິງ່າຍພ້ອມ ແລ້ວກໍໄວພ້ອມຫັ້ນນະ. ປະເທດທີ່ພັດທະນານີ້ມັນພັດທະນາຮອບດ້ານເດ້ທຸກຄົນ ເອີ້ນວ່າພັດທະນາເນາະນະ. ບໍ່ແມ່ນວ່າເພິ່ນເຮັດໄດ້ແຕ່ທາງໃດແນວໃດແນວໜຶ່ງເນາະ. ສົມມຸດວ່າຢູ່ໃນເມືອງເພິ່ນກໍຊິມີຕຶກເນາະ ມີອາຄານໃຫຍ່ໆ ສວຍງາມ ມີລົດໄຟຟ້າ ມີລົດ ເອີ້ນຫຍັງ ລົດໂດຍສານຕ່າງໆເນາະນະ ມີການເດີນທາງຕ່າງໆ ທາງເລືອກເນາະ. ພໍມາອອກມາຕ່າງຈັງຫວັດ ແນ່ນອນ ໃນທົ່ງໄຮ່ທົ່ງນາເອງກະຈະຕ້ອງອຳນວຍຄວາມສະດວກໃນຫຼາຍດ້ານ ກໍບໍ່ວ່າຊິເປັນຖະໜົນຫົນທາງນີ້ແຫຼະ ໄຟຕ່າງໆນີ້ເນາະ ຄວາມສະຫວ່າງໄສວ ນັ້ນກໍຕ້ອງມີຄືກັນນະ. ເພິ່ນກະຈາຍອອກມາ ຄວາມຈະເລີນນີ້ ເພິ່ນກະຈາຍອອກມາເນາະນະ ບໍ່ໄດ້ວ່າຢູ່ພຽງຈຸດໃດຈຸດໜຶ່ງເນາະທຸກຄົນເນາະ ບໍ່ໄດ້ຢູ່ພຽງແຕ່ຈຸດໃດຈຸດໜຶ່ງ ສາມາດກະຈາຍທົ່ວທຸກຈັງຫວັດຂອງປະເທດໄທເນາະ ຄວາມຈະເລີນນີ້ ນີ້ ແລະກະຖະໜົນຄວາມສວຍງາມນີ້ຈະຄ່ອນຂ້າງທີ່ຈະນຳພາຄວາມຈະເລີນ ນອກຈາກຄວາມສວຍງາມຂອງຖະໜົນ ຄວາມຈະເລີນຂອງຖະໜົນແລ້ວ ຍັງນຳພາຄວາມຈະເລີນບ້ານເຮືອນປະຊາຊົນອີກ ທີ່ຈະມາປຸກສ້າງຂຶ້ນໃນຖະໜົນ ການຄ້າຂາຍຫຍັງຕ່າງໆ ກໍເກີດຂຶ້ນອີກເນາະນະ. ທຸກທີ່ທຸກຈຸດມັນຈະກາຍເປັນການດຶງດູດຜູ້ຄົນໃຫ້ມາລົງທຶນເນາະນະ ໃຫ້ມາຄ້າມາຂາຍ ມາສ້າງເສດຖະກິດ ນີ້ກາຍເປັນຜົນກຳໄລ ກາຍເປັນເມັດເງິນ ກະຈາຍລາຍໄດ້ໄປທົ່ວອີກເນາະທຸກຄົນເນາະ. ແລ້ວໜຳຊ້ຳເນາະ ປະເທດໄທນີ້ ເລື່ອງມັນສະໝອງ ເລື່ອງຄວາມຄິດເນາະ ເລື່ອງໄອເດຍເພິ່ນບັນເຈີດເນາະ ແຕ່ລະຄົນເນາະນະ ດ້ວຍຄວາມທີ່ປະຊາຊົນເພິ່ນມີການສຶກສາ ມີການສຶກສາ ມີການຮຽນຮູ້ເນາະ ມີການພັດທະນາທັງບຸກຄະລາກອນ ຊັບພະຍາກອນມະນຸດເນາະ. ເພາະສະນັ້ນເພິ່ນກໍສາມາດໄປໄດ້ໄວ ການຈະເລີນ ການພັດທະນາກໍໄປໄດ້ໄວ ກ້າວໄດ້ໄກເນາະທຸກຄົນ. ແນ່ນອນ ຖ້າຂາດການສຶກສາສັກຢ່າງເນາະນະ ການທີ່ເຮົາຈະຫາເງິນນີ້ເລື່ອງຍາກ. ເອົາ ໃນບ່າວແຈັບແຫຼະ ເປັນໄດ້ແຕ່ແຮງງານເນາະ ເປັນໄດ້ແຕ່ແຮງງານ ເຮົາເປັນໄປກວ່ານັ້ນບໍ່ມີ ກໍຊິມີບໍ່ ມັນກໍຊິໜ້ອຍເຫຼືອເກີນເນາະນະທຸກຄົນ ໜ້ອຍເຫຼືອເກີນ ຜູ້ທີ່ບໍ່ໄດ້ຮຽນໜັງສືແລ້ວມີຖານະລ່ຳລວຍ ຫຼືວ່າສາມາດສ້າງ ເຂົາເອີ້ນຫຍັງ ທຸລະກິດໃຫ້ຕົວເອງໄດ້ແບບມັ່ງຄັ່ງນີ້ ກໍຊິມີໜ້ອຍ ມັນມີບໍ່ ກໍຊິໜ້ອຍເນາະ ບ່າວແຈັບຄິດວ່າໜ້ອຍ ນອກຈາກ IQ ສູງອີ່ຫຼີຫຼໍຫັ້ນນະ ຄົນທີ່ແບບບໍ່ໄດ້ຮຽນ ແຕ່ກັບເປັນຜູ້ທີ່ມີຄວາມໂຊກດີທາງດ້ານຄວາມຄິດ ມີ IQ ດີເນາະ ມີປະສົບການແບບນີ້ ມີແຕ່ສ່ວນໜ້ອຍ ແຕ່ແນ່ນອນສ່ວນຫຼາຍມາຈາກຜູ້ທີ່ມີການສຶກສາ ຜູ້ທີ່ມີຄວາມຮູ້ທັງນັ້ນແຫຼະ ນຳຄວາມຮູ້ ນຳອົມຄວາມຮູ້ນັ້ນມາພັດທະນາຕົວເອງ ແລ້ວກໍພັດທະນາສິ່ງແວດລ້ອມ ແລ້ວກໍຄົນລອບຂ້າງ ແລ້ວກໍສາມາດທີ່ຈະຕໍ່ຍອດຫາເງິນໄດ້ງ່າຍໄດ້ໄວກວ່າຄົນທົ່ວໄປເນາະທຸກຄົນເນາະ ແຕ່ຄົນທົ່ວໄປທີ່ບໍ່ໄດ້ມີການຮຽນ ບໍ່ໄດ້ການສຶກສາ. ໃນບ່າວແຈັບເອງນີ້ ແນ່ນອນເນາະ ບ່າວແຈັບກໍບໍ່ໄດ້ວ່າຫຍໍ້ທໍ້ຕົວເອງດອກ ເຮົາມາ ບ່າວແຈັບມີຄວາມໂຊກດີຕົງໜຶ່ງ ກໍຄືມີປະເທດໄທຢູ່ໃກ້ໆ ທີ່ເພິ່ນບໍ່ໄດ້ປິດກັ້ນໃຫ້ບ່າວແຈັບໄດ້ມາເຮັດງານຫາເງິນ ອັນນັ້ນກໍເປັນຄວາມໂຊກດີ. ຖ້າສົມມຸດບໍ່ມີປະເທດໄທເລີຍ ຖືວ່າຕາມມີຕາມເກີດ ຍິ່ງແຍ່ກວ່ານີ້ເນາະ ສຳລັບບ່າວແຈັບເອງເນາະນະທຸກຄົນ. ແຕ່ນີ້ກໍຖືວ່າຍັງມີຄວາມໂຊກດີຢູ່. ໂອເຄເນາະທຸກຄົນເນາະ ສຳລັບທາງໄປນາເສັ້ນນີ້ ມໍເຕີເວ ເອົາມາ ໂທເວໃນທ້ອງທຸ່ງເນາະທຸກຄົນ. ສຳລັບໂທເວໃນທ້ອງທຸ່ງມື້ນີ້ ບ່າວແຈັບຝາກໄວ້ປະມານນີ້ທຸກຄົນເນາະ. ຄວາມງົດງາມເລີຍແຫຼະທຸກຄົນເນາະ ຈະເລີນຫູຈະເລີນຕານີ້ກໍຝາກໄວ້ປະມານນີ້ເນາະທຸກຄົນເນາະ. ກາງທ້ອງກາງທຸ່ງແບບນີ້ ໃຫ້ທຸກຄົນໄດ້ເຫັນໄດ້ຊົມບັນຍາກາດນຳກັນເນາະທຸກຄົນເນາະ. ແນ່ນອນ ຖ້າຜູ້ໃດມັກ ຜູ້ໃດຊອບ ຜູ້ໃດຜ່ານມາເຫັນເນາະ ຄລິບວິດີໂອຂອງບ່າວແຈັບ ກໍຝາກກົດໄລກົດແຊເດີພີ່ນ້ອງເດີ ຝາກກົດໄລກົດແຊ ກົດຕິດຕາມ ເມັ້ນມາເປັນກຳລັງໃຈໃຫ້ບ່າວແຈັບແດ່. ມື້ນີ້ບ່າວແຈັບລາທຸກຄົນໄປກ່ອນ ສະຫວັດດີຄັບ ສະບາຍດີພໍ່ແມ່ພີ່ນ້ອງ.